ହଁ ଭାଇ, ଜୁହାର। ଆରେ ଭାଇ। ହଁ। କେନ୍ ଆଡ଼େ ଏଇଟା? ଆଇଥିଲି, ଗୁଟେ କାମଟେ ତୋନ ଥିଲା। ମୋର୍ ନିକେ? ହଁ। କାଏଁ କାମ ଅଛି କହ। କେତେ କେତେ କାମ ଅଛେ। ଆରେ କହେବୁ ବୋଲେ ସିନା ଜାନମା। ଯେନ୍ ବିପଦରେ ପଡ଼ିଛେଁ ନାଇଁ କହନ। ଯାଉଁ, ଘରକେ ଯାଉଁ। ନାଇଁ, ନାଇଁ, ନାଇଁ। ଘରକେ ଯିବାର ଲାଗି ସମୟ ନାଇଁ ନ। କହ, କାଁ ହେଇଛି କହ। ଇନ କଥା ହେମା। ହଁ, କହ। ଏକା ସାଙ୍ଗେ ତିନ୍ ତିନ୍ଟା କିଲା। ଇଏ ବୁଆ, କେନ୍ କେନ୍ଟା କହ ତ ମତେ ଗୁଟେ ଗୁଟେ କରି। ପହେଲା ହେଲା, ହଁ, ଛୁଆମାନଙ୍କର ଆଡମିସନ୍ ଅଛେ। ଆଚ୍ଛା, ଆଚ୍ଛା। ରିଆଡମିସନ୍ ହେବା, ଏଇଟା ଗୁଟେ ଖର୍ଚ୍ଚାଟେ ମାଗୁଛେ। ଆଚ୍ଛା। 2 ନମ୍ବରରେ, ମୋର୍ ଶାଶ୍ ଡେଲିଭରି ଅଛେ। ତୋର୍ ଶାଶର ଫେର୍ ଡେଲିଭରି? ମାଉସୀ ଶାଶ୍। ଓହୋ, ମାଉସୀ ଶାଶ୍। ହଁ। ସାନ୍ଟେ ଗୁଟେ ମାଉସୀ ଶାଶ୍ ଅଛନ୍ କାଏଁ? ହଁ, ମୋର୍ ଶାଶ୍ ଘରେ ସାତଟା ବହନୀ ସେମାନେ। ସାତଟା? ହଁ। ଆଚ୍ଛା। ସେ ସାତଟା ବହନୀଟା ସାନ୍ଟା। ହଁ। ସାନ୍ ମାଉସୀ। ଓହୋ। ବେଲେ ମାଉସୀ ଶାଶ୍ ହେଲା ନା। ହେଟା ବି ଶାଶୁ ଆଏ ନା? ହଁ। ହଁ। ବେଲେ ସେ ଆମର୍ ଘରେ ଏନକେ ପହଞ୍ଚି ଯାଇଛନ୍। ଆଚ୍ଛା। ଆମ ମେଡିକାଲ ଅଛେ ତ ପାଶେ। ହଁ। ବେଲେ ତାକର୍ ଦାୟିତ୍ୱଟା ମତେ ଦେଇ ଦେଇଛନ୍। ଖର୍ଚ୍ଚା ତ ଲାଗବା, ତତେ ତ କରବାକେ ପଡବା, ଜୁଏଁ ନାଇଁ କରବା, କିଏ କରବା? ହଁ। ହଁ। ସେଟା ଖର୍ଚ୍ଚା ଲାଗବା। ହଁ। ସେଟାକେ ସମ୍ଭାଲବି। ହଁ। ଆର୍ ଗୁଟେ? ଇଆଡ଼େ ଘର ଫାଲେ ଭାଙ୍ଗି ଯାଇଛେ ମୋର୍। ଇଏ ବା, ହେଟା ବି? ପଛ ଆଡ଼େ, ହଁ। ଆରେ, ଆରେ। ହେଟା ରିପେୟାର ମାଗୁଛେ। ହେତେ ବି ଖର୍ଚ୍ଚା ଲାଗବା। ଟଙ୍କା ଥୋଡ଼େ ଦରକାର ମତେ। ଆଉ ଏଇ ଟାଇମରେ ତୁଇ ଯଦି ଟିକେ ସାହାଯ୍ୟ ନାଇଁ କରବୁ ଭାଇ। ଆରେ କର୍ମି ରେ ଭାଇ, କେନ୍ତା ନାଇଁ କରେ? ମୁଇଁ ତ ଭାସି ଯିମି ପୁରା ଆଉ। କର୍ମି, କର୍ମି, କର୍ମି। ହଁ, ଟିକେ ସାହାଯ୍ୟ କର। ଟଙ୍କା ଦରକାର ତ? ହଁ, ହଁ। ହଁ, କେତେ ଦରକାର କହ? ଟଙ୍କା 10,000 ହେଲେ ହେଇଯିବା। 10,000 ତ? ହଁ। ଠିକ୍ ଅଛି, ଠିକ୍ ଅଛି। ହେବା? ହଁ, ହଁ। ମିଳିଯିବା? ଠିକ୍ ଅଛି, ଠିକ୍ ଅଛି। ଓ, ହଉ। ବଢ଼ିଆ, ବଢ଼ିଆ, ଠିକ୍। ମୁଇଁ ଯାଉଛେ। ହଁ, ହଁ, ହଁ। ଆନୁଛେ, ତୁଇ ଥା ଇନ। ହଁ, ଇନ ଅଛେ। ଧର୍ ବୋ। ଦେ, ଦେ, ଦେ। ଧର୍। ହଁ। ଆରେ ଭାଇ, ଜୀବନ ବଞ୍ଚେଇ ଦେଲୁ ମୋର୍। ହଁ, କାଁ ହେଲା ବୋ? ହଁ, କାଁ ହେଲା? ସାଙ୍ଗ ସାଥିରେ ନାଇଁ କରବା, କିଏ କରବା? ବାପରେ, ବାପରେ, ବାପରେ। ଟିକେ ହାୟ ଲାଗଲା ଇହାଦେ। ହେଁ? ମୋର୍ ସବୁ କାମ ହେଇଯିବା ଏଥି। ଆଚ୍ଛା, ହଉ। ହେଲା? ଏନ୍ତା ବେଲକେ ଏ ବିପଦ ସମୟ ଯେନ୍ ସାହାଯ୍ୟଟା କଲୁ ମତେ, ହଁ, ଇ ଋଣ ତୋର୍ ମୁଇଁ କେବେ ସୁଝି ନାଇଁ ପାରେ। କିଛି କଥା ନାଇଁ ହୋ, କିଛି କଥା ନାଇଁ, କିଛି କଥା ନାଇଁ। ଠିକ୍ ଅଛି। ଠିକ୍ ଅଛି, ତୁଇ ଯା ତ ପହେଲା। ମୁଇଁ ଚାଲଲି। ହଁ, ହଉ। ଏ ବାବୁ, ଏ ବାବୁ, ତୋର୍ ବୁଆ କାଇଁ ଗଲା ବୋ? ମୋର୍ ବାପା ଗାଧେଇ ଯାଇଛନ୍। ଗାଧେଇ ଯାଇଛନ୍? କେତେବେଲୁ ଗଲେନ? ଇହାଦେ। ଇହାଦେ? ଆଚ୍ଛା, ହଉ, ହଉ। ଏ, ଉଧାରୁ! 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 ଏ, ଉଧାରୁ! ଉଧାରୁ! କାଇଁ ଯାଉଛୁ ବୋ? କାଁ ହେଲା ବୋ? କାଇଁ ଯାଉଛୁ? ନଏଦ୍କେ ଯାଉଛେଁ। ଏଡ଼େ କାଠି ଧରିକି ଯାଉଛୁ? ହଁ। ଆଉ ବଡ଼୍ ଥିସି ଏଇଟା। ହଁ। ଘରୁ ଯେତେବେଲେ ଆଏସେ ନା, ହଏ, ଚାବି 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 ଘାଟ୍କେ ଗଲା ବେଲକେ ପୁରା ଏଇଟା ସରି ଯାଇଥିବା। ଆଚ୍ଛା। ହଁ। ତତେ ତ ବନିଆ ଦିନ ହେଲା ଖୋଜୁଛେ ବୋ। କାଁ ହେଲା ଯେ? ଏଟା କାଇছে ଯେ? ହେଁ? ଏଟା କାଇছে? କେଟା? ଏ ଯେନ୍ ନେଇଥିଲୁ ବୋ। ନେଇଥିଲି? ହଏ। କାଣା କି? ଆବୋ ଯେନ୍ ନେଇଥିଲୁ ପଇସା। ପଇସା? ହଁ। ଉଧାର? ହଁ। ହେ, ହେତେଲେ କହିଥିଲି କାଏଁ ଯେ? କାଣା? ଇ ଋଣଟା ମୁଇଁ ସୁଝି ନାଇଁ ପାରେ ବୋଲି କହିଲି ଯେ। ଠିକ୍ ଅଛେ ବୋଲେ ନାଇଁ କହିଲୁ? ହେଁ? ହଁ।